ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ ምን እሊ እንዴ አትሌኮ እግል ዮም 27 ኖቨምበር ሰነት 2024 ዱሉይ ለሀለ አክባር እቀርብ እግልኩም። ከሰልፍ አርእስ አክባር። ገሉጅ ዲብ አትሳናይ መሻሬዕ ማይ ሲቶ ሽቅል ሰኒ ገብእ። አተክሌዛን ሰብ ጀራዲን መካዝን ድንሽ እግል ልግበእ እግሎም ጠልቦ። ማይ ምነ ግረ ሕጉዛት ዓይላት ወዓይላት ሹሀዳ ልትዐጀድ ሀላ። ዴሽ ጫድ ዲብ ስሉሕ ሐሽም እርሃብ ልትዐወት ክምሰል ሀላ ሸሬሕ። ጅምሁርየት ቻይና እብ ፈንተዮት ታይዋን ለአትመጽአ ጀሀት ክምሰል ኢትምሕከ ሐዘረት። አንፋር ሐሽም ሰቦ 5 ቢልዮን ማል ሩስያ እስክ ዩክሬን እግል ለሐውላ ልጅህዳ። ምን አርእስ አክባር ዲብ ተፋሲሉ። እት ምዴርየት ገሉጅ ዲብ ለትፈናተ ደገጊት ለጸንሐ መሕገዝ ማይ ሲቶ እግል ልርሄ ዲብ አትሳናይ ዔማት ማይ ለአተንከበ አሽቃል ገብእ ክምሰል ሀለ ትሸርሐ። ወኪል ዐማር ማይ አሰይድ አበዶም ተስፈሚካኤል እግል ኤሪና ዲበ ለሀበየ ሐብሬ፣ ዲብ ብዙሕ ደገጊት ለአትሸቀ መሻሬዕ ማይ ሲቶ እብ ኢረኪብ እዳረት ራትዐት ወቅት ክድመቱ ዲብ ለሐጭር ክምሰል መጽአ እንዴ ሐበረ፣ እሊ እንዴ ሰና ጣቀት ጸሓይ እግል ትግበእ እቱ ወዐነድር ሐዲስ እግል ልትመደድ እበ ፈግረ ስታት፣ አስክ እለ ዲብ ሽቢህ መዲነት ገሉጅ፣ ተበልድያ፣ ሳቡናይት ወድሬሳ ሽቅል ሰኒ ክምሰል ሰርገለ ሐበረ። መስኡል ዐማር ማይ ሽቢህ መዲነት ገሉጅ አሰይድ እብራሂም መሐመድ እብ ጀህቱ፣ ዲበ መዲነት ለዐለ መሐገዝ ማይ ሲቶ እግል ልስኔ እበ ትነስአት ምስዳር ሕሉል ክምሰል ረክበ ዲብ ለሐብር፣ ሸዐብ እብ ዋጅብ እግል ልትነፈዕ እቡ አትፋቀደ። ሙዲር ምዴርየት ገሉጅ አሰይድ ደሴ ዘርእሚካኤል ህዬ፣ ለገብአ አትሳናይ እግል መርሐዮ መሐገዝ ማይ ሲቶ ለገብእ ካድም ለልርኤ ክምሰልቱ ዲብ ለፍህም፣ ዲብ መትነፈዕ ማይ ለትትርኤ ህሌት ሀመሌ እግል ትትሰያሕ ትፋነ። ሰብ ጀራዲን ምዴርየት ዐዲ ተክሌዛን ዲብ ድዋራቶም መሐገዝ መካዝን ዘሪእ ድንሽ ሰበት አለቦም፣ ዲብ ኖዕየት ወብዝሐ እተይ ድንሽ ክመ ልትሐዜ እግል ለአፍሩ ቀድሮ ክምሰል ኢህለው ሐበረው። ተፋሲል እሊ ከበር ምን ዓሸ እስማንዳር ልተላሌ። እበ ረክበዉ ማይ ወለ ልትሀየቦም ተእሂል ተጃርብ ዲብ ከስቦ ሰበት መጸው፣ እተይ ወእንታጅ እግል ለዓቡ ከድሞ ክምሰል ህለው እንዴ ሐበረው፣ ለሐረስቶት ዲብ ባኮም መክዘን ሰበት ኢሀላ፣ ዘሪእ ድንሽ ወጂብ ምን አቃሊም ምግብ ወግብለት እግል ለአምጽኦ ልትቀሰቦ ክም ህለው፣ እሊ ህዬ አረይ ከሳር ወድዮም ክም ሀለ ሸርሐው። በዐል ማቅደረት ሐምለ ወፈዋኪህ አሰይድ ዳዊት ፈቶ እብ ጀህቱ፣ ዲብ አርድ ለገብእ ጅህድ ሐረስቶት እብ ዘሪእ ወጂብ ሐቆ ተለ እተይ ሰኒ ክምሰል ልትረከብ ምኑ እንዴ ሐበራ፣ መክዘን ዘሪእ ወጂብ ሕስር እግል ልትሀየቡ ክም ወጅብ ሸርሐ። አሰይድ ዳዊት እት ደንጎባ፣ ሐረስቶት እተዮም እብ አትወቀለት ገበይ እግል ልዕቤ፣ ምስል ሰብ ማቅደረት ሐርስ እግል ልትጋመው ወባደሎ ዘሪእ ወኮምፖስት እግል ልልሞዶ ትፋና። እት ምዴርየት ዐዲ ተክሌዛን ዲብ ሐድ 932 ሄክታር ሐምሌ ወፈዋኪህ ለልዐምሮ ዝያድ 600 ሰብ ጀራዲን ህለው። ሐምደኪ ዓሸ እስማን። ዲብ ብዕድ ከበር ምን ንትዐዴ፣ እት አቅሊም ጋሽ በርከ ዲብ መአሰሳት ሕኩመት ለሀለ አግቡይ እዳረት ወሳይቅ ወስጅል እንዴ ሰና፣ እዳረት ሳፍየት ወመትነፈዕ ወሳይቅ ወስጅል ውጁህ እግል ልጠወር ለአመመት ህድግ ዲብ ዮም 25 ኖቨምበር ዲብ ባርንቶ ገብአት። እሊ ለከስስ ተቅሪር ምን ሓለ ሐሰን ልትቀደም። እታ እብ መዓወነት ቅስም እዳረት ወማልየት አቅሊም ወመርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ለትነዘመ ህድግ፣ ሙዲረት ዓም መርከዝ ብሑስ ወተውሲቅ አሰይደ አዜብ ተወልዴ፣ ወሳይቅ ናይ ማልየት፣ እዳራት ወሽቅል እንደ ትበህላ ዲብ ሰለስ ክም ልትከፈል፣ ክድመቱ ህዬ እስባት መራቀበት ሽቅል፣ መራቀበት ሕዱድ ሰልጠት፣ መዐደይ ዓዳት ወመአሰሳት፣ ናይ ሕበር ሽቅል ወአሽቃል ማልየት ለለአደቅብ ክም ሸምል እንደ ሐበረት፣ አህምየት ወሳይቅ ወስጅል ዲብ ሕሳብ እንደ አቴት፣ ዲብ አዳለዮት ወሕፍዘት ወሳይቅ ወስጅል መደጋግ ወሕሰር ክም ለትሐዜ ሸርሐት። ሓክም እቅሊም ጋሽ ባርካ ሰፊር መሕሙድ ዐሊ ሑሪ እብ ጀሀቱ፣ ለህድግ ዲብ አግቡይ ጽብጠት ወእዳረት ወሳይቅ ወስጅል እግል ልስነ ዲበ ሀላ እግሉ አግቡይ ለረከዘ ሰበት ቱ፣ አህምየቱ ዐባይ ክምታ እንደ ሸርሐ፣ ሕፍዘት ወሳይቅ ወስጅል ምስል ሀለዮት ወአተላላይ መአሰሰት ወአጅያል ለገይስ ሰበት ቱ፣ ክለን ጀሃት ሕኩመት ዲብ አግቡይ ጽብጠት ስጅል ወወሳይቅ እብ ሕሰር እግል ልሽቀየ አትፋቀዳ። ሙሽተርከቴ፣ ዲብ እዳረት ወሳይቅ ማልየት ተቃሪር ለሰዴ መምርሕ እግል ለሀሌ፣ እተ ክምሰልሁመ ወሳይቅ መርከዝ ብሑዝ ወተውሲቅ እግል ክሉ ፍቱሕ እግል ልግባእ ለልብል ረአይ ቀደመው። እተ ህድግ፣ ዲብ አዳለዮት ወጽብጠት ወሳይቅ ዶር ኬትበት ወሰብ መቅደረት ሕፍዝ ስጅል ዲብ እዳረት ወሳይቅ ወአህምየት አዳለዮት መርከዝ ስጅል አቅሊም ተሀደጋ። ሐምደከ ሓለ ሐሰን። እት ምዴርየት ማይ ምኔ ምን ወርሕ ኦክቶበር እንደ አንበተ፣ ግራህ ዓይላት ሹሀዳ ወግድዓም እብ ኬዋ ልትዐጨድ ክምሰል ሀላ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ተክለአብ ደስታ ሐበረ። እስክ እለ ናይ ሐድ እልፍ ዓይላት ግድዓት ዘሪእ ወው ግራህ ክምሰል ተዐጨደ ለሸርሐ፣ ለበርናምጅ ህዬ ለልአተላለ ክምሰልቱ አፍሀመ። መስኡል እዳረት ደዋይሕ መቃብር ጻብላ አሰይድ ማጆር ጸጋይ፣ እብ ስካር ለትነሰአት ምስዳር ደሚር ለትረየሕ ክምሰልተ እንደ ሐበረ፣ ክል ሰነት እብ ገበይ ንዝምት እግል ልትሰርገል ክምሰል ልትከደም አከደ። እምበል እሊመ ዲበ ምዴርየት ለሸቁ ሸቃለ ሕኩመት ምን ማህየቶም እግል ዓይላት ሹሀዳ ሰዳይት ክምሰል ወዱ እንደ ሸርሐ፣ እሊ ለለሸንን ነባሪ እብ ለትወቀለት እግል ለአተላለ ክምሰል ለአትሐዜ አፍሀመ። መሕበር ጸማይም ኤረትርያ ፈረዕ አቅሊም ጋሽ ባርካ፣ እተ አቅሊም ለህለው ጸማይም ዲብ መናበረቶም ለሳድፍ መሐገዝ እግል ልትባላሕ ከድም ክምሰል ሀላ ሸርሐ። እሊ ለትሸርሐ ዲብ ዳሕየት ዲብ ዓደት መድሐራት ናይላ ዲብ ባርንቶ ሕግያ አሻይር ለደርሰው 56 ሸቃለ ሕኩመት ደረሳቱ። መስኡላ ፈረዕ አሰይድ ስምኦን አብርሃ፣ ጸማይም ዲብ ለትፈናተ መአሰሳት እብ ህግያሆም ለልትፋህም ምስሎም አዳም ሰበት ኢረክቦ መታክል ክምሰል ዋጅሆም ዲብ ለሐብር፣ መሕበር ጸማይም እሊ እንደ ፈሀመ፣ ምስል ናይ ሽቅል ሰብ ሽርከቱ እንደ ተዓወነ፣ ህግየ አሻይር ናይ አፍይሖት በራምጅ ዲቡ ጽሙድ ክምሰል ሀላ አፍሀመ። ዲብ ሰለስ ድፍዓት 119 ደረሰ ወሸቃለ ክምሰል ደሐረው ዲብ ወዴሕ ህዬ፣ ጸማይም ለሳድፍ መጋዴዕ እግል ልቅለል ለገብእ ጸገም እግል መሕበር ለተርፍ ጋር ሰበት ኢኮን፣ ጀሃት ሕኩመት ወመጅተማዕ ዶሮም እግል ልቀድሞ አትፋቀደ። አሰይድ ስምኦን ዲብ ደንጎበ ዲብ አቁርደት መድረሰት ጸማይም እንደ ትፈተሐት ክድመት ተህይብ ምንመ ህሌት፣ 57 ለገብኦ ጸማይም እግሎም ሌጠ ክድመት ተህይብ ክምሰል ህሌት ዲብ ወዴሕ፣ ለዐደድ ድሁር ሰበት ሀላ፣ ዓይላት መሽክለት ስማዕ እግል ለቦም አጀኒቶም ዲብ መድረሰት ቦርዲን እግል ልንድኦ ትላከ። ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ እብ ጀህቱ፣ ጸማይም ክም መዋጥኒን ብዕዳም እበ ልፍሁሙ ህግያ ክድመት እግል ልርከቦ ሐቅ ምን ሕቁቆም ክምሰልቱ ዲብ ለአፍህም፣ መጅተማዕ ዋጅቡ ሌጠ እንዴ ኢገብእ፣ ሐቅ ምን ሕቁቆም ክምሰልቱ እንዴ አመረ፣ ለጸማይም ለልትሰደው እቡ አብሳር እግል ልትነፈዕ አተንበሀ። እት መዐልዲ ምዴርየት ዐተክሌዛን እብ መባደረት ስካን ለአትሸቄት ስስ ቁርፈት ለበ ዕያደት ሐዳስ፣ ዲበ ባካት ለዐለ መሓግዝ ከደማት ዓፍየት ክምሰል ለአቀልል ተሐበረ። ቀደም እለ ሐማይም እብ ሳውሪት እንዴ ጸወረው፣ ገበይ 3 ሳዐት እስክ ዐተክሌዛን ፈግሮ ክምሰል ዐለው ለሸርሐው ስካን፣ ምስል እምባታትለ ዕያደት መሐገዞም ክምሰል ረሀ እግሎም አከደው። እለ ዕያደት ምን ተአነብት ወእንሰር ከደማት ቀደም ወሊድ ወግረ ወሊድ ምን 59 ዲብ 80 ምእታይት ክምሰል ትወቀለ ለሐበረ መስኡል ዕያደት በዐል መቅደረት ምህነት ወሊድ ነርስ ቢንያም አስፈሀ፣ ለከደማታ እግል ልፍያሕ፣ ሰብ መቅደረት ወአላት እግል ልትወሰክ እለ ክምሰልቡ አተንበሀ። እዳረት ደዋይሕ መዐልዲ ምን መዲነት ዐተክሌዛን ሐድ 20 ኪሎ ሜትር ዲብ እንክር ምፍጋር ጸሓይ ራይመት ለህሌት ዳሕየት ተ። እት ዐሰብ እዳረት ደዋይሕ ሸኻይቶ፣ ዕላቃት ሸዐብ ወፖሊስ እግል ልትደቀብ ዳፍዖት ጀራይም ለሀደፈ ህድግ ገብአት። ቃይድ ሳልሳይ መርከዝ ፖሊስ ናይብ ትሌንቴ ሻውሽ ወልደገብርኤል እተ ለሀበዩ ሸሬሕ፣ ፖሊስ ምስል ሸዐብ ለወድያ መፋሀመት ለህሌት ዕላቀት እንደ ተረደት፣ ዶር ሸዐብ ዲብ ሕፍደት አምን ድዋሩ እግል ትትወቀል ክምሰልቱ ሐበረ። ዲብ ክሉ ድዋራት ቃይማም ለህለው ፖሊስ መዓያ፣ ዲብ ዳፍዖት ጀራይም ወፋድሖት ሰብ ጀሪመት ቀዱሙ ለህለው ዶር ቀሊል ክምሰል ኢኮን እንደ ሐበረ፣ ጀራይም ለልንሄ ወስዱ እንደ ኢሰርር ለከሬዕ ቅየም መጅተማዕ ዲብ አጅያል ሐዲስ እግል ልስበቅ ዋልዴን እብ ነሳሐት እግል ልሽቀው አትፋቀደ። መስኡል ተሕቂቅ ጀራይም ሳልሳይ መርከዝ ፖሊስ አሰይድ ዮሴፍ ገብረመስቀል እብ ጀህቱ፣ ዲበ ሰልፋያም ሴዕ ወሬሕ ናይ እለ ሰነት ጎና ለአትሰጀለ ጀራይም ወዐገብ እተ ክምሰልሁመ ኪደት ቀዋኒን ትራፊክ ሐቆ ወደሐ፣ አክል እሊ ለልአስፍ ጀራይም ምንመ ኢትረአ፣ ሰብ መአሰሳት ማሎም እተ ኢልትሰረቅ እተ አካን እግል ልክረው ትፋና። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም እቡ። አክባር ካርጅ ጫድ። ዴሽ ጫድ ሕዱዱ ምን ሐሽም እርሃብ ቦኮ ሐራም እግል ለአንጌ ክምሰል ከድም አትአመረ። ለዴሽ ዲብ መንጠቀት መራት ጫድ ወድዩ ዲባ ጸንሐ ዐመልያት ዝያድ 100 ምን አንፋር ለሐሽም እርሃብ ክምሰል ቀትለው ወመዐሳክር ብዞሕ ዲብ ሐን መራቀበቶም ክምሰል አተው ሐበረው። ሕኩመት ጫድ እስክ እለ ምን ክምሰልቶም እበ ኢተአመረው ስሉሓም ዲብ ግርበትለ ሐልፈ ወርሕ ኦክቶበር ዲብ መዐስከር ዴሻ እበ ወደው ህጁም ሐድ አርበዕ ዐስከሪ ሕኩመት ጫድ ሐቆ ለትቀተለው ለዐመልያት ክምሰል አንበተቱ ልትአመር። እሊ ክነ ዲብ እንቱ፣ ዲብ መራት ጫድ ድድ ቦኮ ሐራም ናይ ሕበር ዐመልያት እግል ሊደያ ለፈረመየ ድወል ናይጄርያ፣ ኒጀር ወካሜሩን ምስለ ሸቅየ ክምሰል ኢህለያ ሕኩመት ጫድ አትዐገበት። እምበል እሊመ ህዬ፣ ዲበ ዐድ ምነ ዲብ ሰነት 2015 ለትፈረመት እትፋቅየት ድወል ግዋሬ ወመንጠቀት እግል ተአንስሕብ ክምሰል ቀድር ጫድ ሕብርት ህሌት። ጅምሁርየት ቻይና እብ ጀዚረት ታይዋን ለመጽአ ለገብአት ትግበእ ጀሀት ፈንተዮተ ወናይ ፈንተዮተ ጀርቤታት በሊስ ትሩድ ክምሰል ተህይብ ዲቡ እብ ድግማን ሐዘረት። እሊ ለትሸርሐ ርኢስ ጀዚረት ታይዋን ላይ ቺንግቴ፣ እግለ ዲብ ድወል ፓሲፊክ እግል ሊደያ ኢቱን ለሀለ ዝያረቱ፣ ሐቆሃመ ዲብ አሜሪካ እግል ለአወለጥ በርናምጅ ክምሰልቡ ዲበ ልትሸረሕ እቱ ለሀለ ወክድ ቱ። ሀደፍለ ዝያረቱ አተላላይ ናይለ እግል ፈንተዮትለ ጀዚረት ገብእ ለጸንሐ ሐምላት እግል ልግበእ ክምሰል ቀድር ለሸርሐት ሕኩመት ቻይና፣ ተጠውራቱ ታቤዕ ክምሰል ህሌት ወበሊስ ትሩድ ክምሰል ተህይብ ዲቡመ ሕዝርት ህሌት። ሕኩመት አሜሪካ ዐገል ሐቴ ቻይና እግል ተሐሽም ለትላኬት ውዛረት ካርጅየት ቻይና፣ ምስላ ጀዚረት ለባቱ ዕላቃት ብሕቶት እግል ተአብጥሩ አትፋቀደት። አንፋር ድወል ሐሽም ሰቦዕ ጅሙዳቱ ምነ ለህለያ ማል ሩስያ 5 ቢልዮን ዶላር እብ ሸክል ሰልፈት ዲብ ዩክሬን ክምሰል ልትዐዴ ለበጽሐያሀ እትፋቅየት ሳደቀያ ዲበ። ለእትፋቅየት ውዘራእ ካርጅየት ናይለ ድወል ዲብ ዮም 26 ኖቨምበር ዲብ ኢጣልያ ዲበ ወደወ መፋሀመት ክምሰል ትቀረረት መትአመረ። እለ ሰዳይት ሐዳስ እግል ዩክሬን ድድ ሩስያ ዲበ ትወድዩ ለህሌት ጋብሆት ለትሳንድ እግል ትግበእ ክምሰል ቀድር ካትብ ሕስር ካርጅየት አሜሪካ አንቶኒ ብሊንከን ሐበረ። ድወል ሐሽም ሰቦዕ ለማል ዲብ ዩክሬን እግል ለዐድያ ዲበ ሐልፈ ወሬሕ ጁን ዲብ እትፋቅ ክምሰል በጽሐያ ለልትዘከር ቱ። አሜሪካመ ምነ ጅሙድ ለሀለ ማል ሩስያ 20 ቢልዮን ዶላር እብ ሸክል ሰልፈት ዲብ ዩክሬን እግል ልትዐዴ ዲበ ሐልፈ ወርሕ ኦክቶበር ክምሰል ቀረረትመ ተቃሪር ለሐብር። ድወል ምውዳቅ ጸሓይ ጅሙዳቱ ለህለየ ዝያድ 300 ቢልዮን ዶላር ማል ሩስያ ዲብ ዩክሬን እግል ልንድአሁ ክምሰልቱ ሐቆለ ሐበረያ፣ ሩስያ ለእድንያይ ቃኑን ትጃረት አስክ ማል ወማልየት ለከይድ ዘማተ ዲብ ትብል ለሸርሐቱ በርናምጅ እብ ዕጹፋት ክምሰል በልስ ዲቡመ ሕዝርት ክምሰል ህሌት ልትአመር። እድንያይ ቃኑን ክስአት ማል ለገብአት ጀሀት ወዱለት አምዋል ድወል ብዕዳት እግል ልትገለም ክምሰል ኢሳምሕ ቱ ለልትአመር። ሓይሳም ወሓይሳት አክባር እግል አትምም አርእሱ እብ ድግማን። ዲብ ገሉጅ ዲብ አትሳናይ መሻሬዕ ማይ ሲቶ ሸቅል ሰኒ ገብእ ሀላ። ዐድ ተክሌዛን ሰብ ጀራዲን መካዝን ድንሽ እግል ልትሸቄ እግሎም ጠልቦ። ማይ ምነ ግረ ሕጉዛት ዓይላት ወዓይላት ሹሀዳ ልትዐጨድ ሀላ። ዴሽ ጫድ ዲብ ስሉሕ ሐሽም እርሃብ ቦኮ ሐራም ልትዐወት ክምሰል ሀለ ሸሬሕ። ጅምሁርየት ቻይና እብ ፈንተዮት ታይዋን ለአትመጽአ ጀሀት ክምሰል ኢትምሕካ ሕዝርት ህሌት። አንፋር ሐሽም ሰቡዕ 5 ቢልዮን ማል ሩስያ እስክ ዩክሬን እብ ሰልፈት እግል ለሓልፋ ተፈቀያ። ከሓይሳም ወሓይሳት ናይ እለ ሰዓት አክባር እትለ አተምም፣ ምሴት ኬሮ በርከት ምስል ለተሌ በራምጃትና።